መጽሐፈ ነገሥት ሣልስ ምዕራፍ 8። ወእምዝ ሶበ ፈጸመ ሰሎሞን ሐኒጸ ቤተ እግዚአብሔር፣ ሐኒጸ ቤተ እግዚአብሔር ማለትም ይቻላል። ወቤተ ርእሱ እምድኅረ 20 ዓም ይእተ አሚረ አስተጋብኦሙ ለኵሎሙ ሊቃናተ እስራኤል ወመላእክተ ነገድ ወመላእክተ አበዊሆሙ በጽዮን ከመ ያምጽኣ ለታቦተ ሕጉ ለእግዚአብሔር እምሀገረ ዳዊት እንተ ይእቲ ጽዮን። ወተጋብኡ ኀበ ሰሎሞን ንጉሥ ኵሎሙ ሰብአ እስራኤል በወርኀ አታሚን ዘውእቱ ሳብዕ ወርኅ። ወመጽኡ ኵሉ ረበናተ እስራኤል ወጾሩ ካህናት ታቦተ ወደብተራ መርጡል ወኵሎ ንዋየ ቅድሳት ዘውስተ ደብተራ መርጡል። ወንጉሥኒ ወኵሉ እስራኤል ቅድመ ታቦት ይጠብሑ አባግዐ ወአልህምተ ዘአልቦሙ ኍልቍ። ወአብእዋ ካህናት ለታቦት ውስተ መካና ውስተ ዳቤር ዘውስተ ቤት ውስተ ቅድስተ ቅዱሳን መትሕተ ክነፊሆሙ ለኪሩቤል፣ እስመ ኪሩቤል ጸለሉ ክነፊሆሙ መልዕልተ መካና ለታቦት። ወጸለልዋ ኪሩቤል ለታቦት መልዕልተ ቅድሳቲሃ ዘእምላዕሉ ወተአኀዙ ምስለ ቅድስተ ቅዱሳን። ወይነውሑ ቅዱሳን ወይኔጽሩ አርእስተ ቅዱሳን እምነ ቅዱሳን ላዕለ ገጸ ዳቤር ወበአፍአሃሰ ኢያስተርኢ። ወአልቦ ውስተ ታቦት ዘእንበለ ክልኤ ጽላት ዘእብን ዘሤመ ሙሴ በኮሬብ ህየ ዘተካየደ እግዚአብሔር ምስለ ደቂቀ እስራኤል አመ ወፅኡ እምድረ ግብፅ። ወእምዝ ሶበ ወፅኡ ካህናት እምቤተ መቅደስ ጸለለ ደመና ወመልአ ኵሎ ቤተ። ወስእኑ ካህናት ቀዊመ ወገቢረ ግብሮሙ እምቅድመ ደመና እስመ መልአ ስብሐተ እግዚአብሔር ውስተ ውእቱ ቤት። ወአሜሃ ይቤ ሰሎሞን እግዚአብሔር ይቤ አንሰ አኀድር ውስተ ደመና ወሐኒጸ ሐነጽኩ ቤተ ለማኅደርከ ጽኑዐ እስከ ለዓለም። ወሜጠ ንጉሥ ገጾ ወባረኮሙ ለኵሎሙ ማኅበረ እስራኤል ወይቀውሙ ኵሉ ማኅበሮሙ ለእስራኤል ወይቤ ይትባረክ እግዚአብሔር አምላከ እስራኤል ዮም ዘነበበ በአፉሁ ለዳዊት አቡየ ወፈጸመ በእደዊሁ እንዘ ይብል እምአመ አውፃእክዎሙ ለሕዝብየ እስራኤል እምግብፅ ኢኀረይኩ በውስተ ሀገር እምነ አሐቲ በትረ እስራኤል ከመ ይትሐነጽ ሊተ ዘይከውን ቤተ ለስምየ በህየ። ወኀረይኩ ኢየሩሳሌም ከመ ይኩን ስምየ በህየ። ወኀረይክዎ ለዳዊት ይኩን ንጉሠ ለሕዝብየ እስራኤል። ወፈቀደ ዳዊት አቡየ በልቡ ከመ ይሕንጽ ቤተ ለስመ እግዚአብሔር አምላከ እስራኤል። ወይቤሎ እግዚአብሔር ለዳዊት አቡየ እስመ ፈቀድከ በልብከ ከመ ትሕንጽ ቤተ ለስምየ ሠናየ ገበርከ እስመ ፈቀድከ በልብከ። ወባሕቱ አኮ አንተ ዘተሐንጽ ቤተ ለስምየ አላ ወልድከ ዘወፅአ እምሐቌከ ውእቱ የሐንጽ ቤተ ለስምየ። ወአቀመ እግዚአብሔር ቃሎ ዘነበበ። ወቆምኩ ህየንተ ዳዊት አቡየ ወነበርኩ ላዕለ መንበረ እስራኤል በከመ ይቤ እግዚአብሔር። ወሐነጽኩ ቤተ ለስመ እግዚአብሔር አምላከ እስራኤል ወገበርኩ በህየ መካነ ለታቦት እንተ ውስቴታ ሕገ እግዚአብሔር ዘተካየደ ምስለ አበዊነ አመ አውፅኦሙ እምድረ ግብፅ። ወቆመ ሰሎሞን ቅድመ ምሥዋዕ ዘእግዚአብሔር በቅድመ ኵሉ ማኅበሮሙ ለእስራኤል ወአልዐለ እደዊሁ ውስተ ሰማይ ወይቤ እግዚኦ አምላከ እስራኤል አልቦ ከማከ አምላክ በሰማይ በላዕሉ ወበምድር በታሕቱ ዘተዐቅብ ኪዳኖ ወምሕረቶ ለገብርከ ዘየሐውር በኵሉ ልቡ ቅድሜከ። ወዐቀብከ ለዳዊት ገብርከ አቡየ በከመ ነበብከ በአፉከ ወፈጸምከ በእዴከ ዮም በዛቲ ዕለት። ወይእዜኒ እግዚኦ አምላከ እስራኤል ዕቀብ ለገብርከ ዳዊት አቡየ ዘትቤሎ ኢይጠፍእ ብእሲ እምኔከ ዘይነብር ዲበ መንበረ እስራኤል እምቅድመ ገጽየ። ወባሕቱ ለእመ ዐቀቡ ደቂቅከ ፍናዊሆሙ ከመ ይሑሩ ቅድሜየ በከመ ሖርከ ቅድሜየ አንተ። ይእዜኒ እግዚኦ አምላከ እስራኤል እሙነ ይኩን ቃልከ ዘትቤሎ ለዳዊት አቡየ ለእመ አማንኑ ይነብር እግዚአብሔር ምስለ እጓለ እመሕያው ውስተ ምድር ዘሰማይ ወሰማየ ሰማያት ኢየአክሎ ወባሕቱ ዝንቱኒ ቤት ዘሐነጽኩ ለስምከ። ወርኢ ጸሎትየ እግዚኦ አምላከ እስራኤል ወስማዕ ጸሎቶ ለገብርከ ዘይስእለከ በቅድሜከ ዮም ከመ ይኩና ክሡታተ አዕይንቲከ ውስተ ዝንቱ ቤት መዓልተ ወሌሊተ ውስተ መካን ዘትቤ ይሄሉ ስምየ ህየ ከመ ትስማዕ ጸሎተ እንተ ይጼሊ ገብርከ በዝንቱ መካን መዓልተ ወሌሊተ። ወስማዕ ስእለቶ ለገብርከ ወለሕዝብከ እስራኤል ዘጸለዩ በዝንቱ መካን። ወአንተ ስማዕ በውስተ መካነ ምንባሪከ በሰማይ ወግበር ወተሣሃሎሙ ለኵሎሙ እለ ይኤብሱ ላዕለ ቢጾሙ። ወለእመ ረገሙ መርገመ ወመጽኡ ወተጋነዩ ቅድመ ምሥዋዒከ በዝንቱ ቤት ወስማዕ አንተ በሰማይ ወግበር ወኰንን ሕዝበከ እስራኤልሃ በጌጋዩ ለጊጉይ ከመ ታግብእ ላዕለ ርእሱ ምግባሮ ወታጸድቆ ለጻድቅ ወትፍድዮ በከመ ጽድቁ። ወእመኒ ወድቁ ሕዝብከ እስራኤል ቅድመ ፀሮሙ እስመ ይኤብሱ ለስምከ ወእምዝ ገብኡ ወተጋነዩ ለስምከ ወጸለዩ ወሰአሉ በውስተ ዝንቱ ቤት ወስማዕ አንተ በሰማይ ወተሣሃል ኃጢአተ ሕዝብከ እስራኤል ወአግብኦሙ ውስተ ምድሮሙ እንተ ወሀብከ ለአበዊሆሙ። ወእመኒ ተከልአ ዝናመ ሰማይ እስመ ይኤብሱ ለከ ወጸለዩ ውስተ ዝንቱ መካን ወተጋነዩ ለስምከ ወተመይጡ እምኃጣውኢሆሙ ሶበ አሕመምኮሙ ወስማዕ አንተ እምሰማይ ወተሣሃል ኃጣውኢሆሙ ለአግብርቲከ ወለሕዝብከ እስራኤል ከመ ታርእዮሙ ፍኖተ ሠናይተ ዘየሐውሩ ባቲ ወትሁብ ዝናመ ላዕለ ምድር እንተ ወሀብካሆሙ ለሕዝብከ ርስቶሙ። ወረኃብኒ ወብድብድኒ ለእመ ኮነ እስመ ይከውን መንሱት ወአንበጣኒ ወአናኵኒ ለእመ መጽአ ወለእመኒ አመንደቦ ፀሩ በውስተ አሐቲ እምነ አህጉሪሃ በኵሉ መንሱት ወበኵሉ ሕማም ወበኵላ ምህላ ወበኵሉ ጸሎት እመ ኮነ ለኵሉ ሰብእ። ወለእመኒ ዘተዐውቀቶ ኃጢአቱ ወእመኒ ዘአርሳሕሶ ልቡ ለለአሐዱ በልቡ ወአልዐለ እደዊሁ በዝንቱ ቤት ስማዕ አንተ በሰማይ እምውስተ ድልው ማኅደርከ ወተሣሃል ወግበር ወሀቦ ለሰብእ በከመ ፍኖቱ ወበከመ ተአምር ልቦ እስመ አንተ ባሕቲትከ ተአምር ልበ ኵሉ እጓለ እመሕያው ከመ ይፍርሁከ በኵሉ መዋዕል ዘቦቱ የሐይዉ እሙንቱ ላዕለ ምድር እንተ ወሀብከ ለአበዊነ። ወከማሁ ለነኪርኒ ዘኢኮነ እምሕዝብከ እስራኤል እምከመ መጽአ እምውስተ ምድር ርሑቅ በእንተ ስምከ ወጸለየ ውስተ ዝንቱ መካን ወስማዕ አንተ እምሰማይ እምነ ድልው ማኅደርከ ወግበር በእንተ ኵሉ ዘጸውዐከ ነኪርኒ ከመ ያእምሩ ኵሎሙ አሕዛበ ምድር ስመከ ቅዱሰ ወይፍርሁከ በከመ ሕዝብከ እስራኤል ወያእምሩ ከመ ተሰምየ ስምከ ውስተ ዝንቱ ቤት ዘሐነጽኩ። ወእመኒ ወፅኡ ሕዝብከ ይጽብኡ ፀሮሙ በፍኖት ዘየሐውሩ ወጸለዩ በስመ እግዚአብሔር በእንተ ፍኖተ ሀገር እንተ ኀረይከ ወበእንተ ቤት ዘሐነጽኩ ለስምከ ወስማዕ እምሰማይ ጸሎቶሙ ወስእለቶሙ ወግበር ሎሙ በከመ ጽድቆሙ እስመ ይኤብሱ ለከ እስመ አልቦ ሰብእ ዘኢይኤብስ። ወታመጽእ ላዕሌሆሙ መቅሠፍተከ ወታገብኦሙ ቅድመ ፀሮሙ ወይወስድዎሙ እለ ፄወውዎሙ ውስተ ምድር ርሑቅ ወእመኒ ውስተ ቅሩብ ወሜጡ ልቦሙ በውእቱ ምድር ኀበ ወሰድዎሙ ህየ ወገብኡ ወተጋነዩ ለከ በውእቱ ብሔር ኀበ ፈለሱ ወይቤሉ አበስነ ወጌገይነ ወዐመፅነ ወገብኡ ኀቤከ በኵሉ ልቦሙ ወበኵሉ ነፍሶሙ በምድረ ፀሮሙ ኀበ ወሰድዎሙ። ወእመኒ ጸለዩ ኀቤከ በእንተ ምድሮሙ እንተ ወሀብከ ለአበዊሆሙ ወሀገር እንተ ኀረይከ ወቤት እንተ ሐነጽኩ ለስምከ ስማዕ እምሰማይ እምድልው ጽርሐ ማኅደርከ ወተሣሀል ኃጢአቶሙ ዘአበሱ ለከ ወኵሎ ክሕደቶሙ ለእለ ክሕዱከ። ወሀቦሙ ሣህለ በቅድመ እለ ፄወውዎሙ ይሣሀልዎሙ እስመ ሕዝብከ ወርስትከ እሙንቱ እለ አውፃእከ እምነ ምድረ ግብፅ እመስብክተ ሐጺን። ወይኩና አዕይንቲከ ወአእዛኒከ ክሡታተ ለጸሎተ ገብርከ ወለጸሎተ ሕዝብከ እስራኤል ከመ ትስምዖሙ ለኵሎሙ ዘጸውዑከ። እስመ ለሊከ ፈለጥኮሙ ለርስትከ ርስተ እምኵሉ አሕዛበ ምድር በከመ ነበብከ በአፈ ገብርከ ሙሴ አመ አውፃእኮሙ ለአበዊነ እምድረ ግብፅ እግዚኦ እግዚኦ። ወይእተ ጊዜ ነበበ ሰሎሞን በእንተ ውእቱ ቤት። ሶበ ፈጸመ ሐኒጾቶ ፀሐየ አርአየ እግዚአብሔር በሰማይ ወይቤ ይኅድር እምአዜብ ወሐነጸ ቤትየ ቤተ ዘድልው ለከ ለኀዲር በሕዳሴሁ። አኮኑ ዛቲ እንተ ጽሕፍት ውስተ መጽሐፈ ማኅሌት። ወእምዝ ሶበ ፈጸመ ሰሎሞን ጸልዮ ኀበ እግዚአብሔር ዘንተ ኵሎ ጸሎተ ወዘንተ ስእለተ ተንሥአ እምቅድመ ምሥዋዑ ለእግዚአብሔር እምኀበ ሰገደ ወአስተብረከ በበረኪሁ ወእደዊሁ ያሌዕል ውስተ ሰማይ ወቆመ ወባረኮሙ ለኵሎሙ ማኅበረ እስራኤል በዐቢይ ቃል እንዘ ይብል፦ ይትባረክ እግዚአብሔር ዮም ዘወሀቦሙ ዕረፍተ ለሕዝቡ እስራኤል በከመ ኵሉ ዘነበበ ወአልቦ ዘአሕጸጸ ወኢአሐተኒ እምኵሉ ቃሉ ሠናይ ዘነበበ በእደ ሙሴ ገብሩ። ወይሄሉ እግዚአብሔር አምላክነ ምስሌነ በከመ ሀሎ ምስለ አበዊነ ኢየኀድገነ ወኢይገድፈነ ከመ ንሚጥ ልብነ ኀቤሁ ወንሑር በኵሉ ፍናዊሁ ወንዕቀብ ኵሎ ትእዛዞ ወሥርዓቶ ዘአዘዞሙ ለአበዊነ። ወይኩን ዝንቱ ነገር ዘሰአልኩ ቅድመ እግዚአብሔር አምላክነ ዮም ከመ ይቅረብ ኀበ እግዚአብሔር አምላክነ መዓልተ ወሌሊተ ወትግበር ጽድቆ ለገብርከ ወጽድቆሙ ለሕዝብከ እስራኤል ለለ ቃሉ ወለለ ነገሩ ወበበዕለቱ ከመ ያእምሩ ኵሉ አሕዛበ ምድር ከመ አንተ እግዚአብሔር ባሕቲትከ አምላክ ወአልቦ ባዕድ ዘእንበሌከ። ወይኩን ልብነ ፍጹመ ኀበ እግዚአብሔር አምላክነ ወበጽድቅ ከመ ንሑር በሥርዓቱ ወንግበር ትእዛዞ በከመ ዮም። ወጠብሑ መሥዋዕተ ቅድመ እግዚአብሔር ንጉሥኒ ወኵሎሙ ደቂቀ እስራኤል። ወዘጠብሐ ሰሎሞን ንጉሥ መሥዋዕተ ሰላም ለእግዚአብሔር 220,000 አልህምት 12,000 አባግዕ። ወገብረ ሰሎሞን ንጉሥ መድቅሐ ለቤተ እግዚአብሔር ወኵሎሙ ደቂቀ እስራኤል ይእተ አሚረ ቀደሰ ንጉሥ ማእከለ ዐጸድ ዘቅድመ ቤተ እግዚአብሔር እስመ ገብረ በህየ መሥዋዕተ ወቍርባነ ወስብሐ መሥዋዕተ ሰላምኒ። እስመ ምሥዋዕ ዘብር ዘቅድመ እግዚአብሔር ንኡስ ቍርባነኒ ወመሥዋዕተ ሰላምኒ። ወገብረ ሰሎሞን በዓለ ይእተ አሚረ ወኵሉ እስራኤል ምስሌሁ በዐቢይ ማኅበር እለ እምበዋአ ኤማት እስከ እለ ውስተ ፈለገ ግብፅ ቅድመ እግዚአብሔር አምላክነ በውስተ ቤት ዘሐነጸ ይበልዑ ወይሰትዩ ወይትፌሥሑ 14 መዋዕለ። ወአመ ሳምንት ዕለት ፈነዎሙ ለሕዝብ ወባረኮሙ ወአተዉ ኵሎሙ ውስተ አብያቲሆሙ እንዘ ይትፌሥሑ በሠናይ ልብ። ወበእንተ ኵሉ ሠናያት ዘገብረ እግዚአብሔር ለዳዊት ገብሩ ወለሕዝቡ እስራኤል።